ເບິ່ງພີ່ນ້ອງ ພີ່ນ້ອງວ່າເປັນກະສອບນີ້ ພີ່ນ້ອງວ່າຄືອີ່ຫຍັງ? ພີ່ນ້ອງວ່າຄືອີ່ຫຍັງ? ນີ້ພີ່ນ້ອງວ່າອີ່ຫຍັງ? ເຮົາ ທຸຍາ ຕຸຍາ ຫຶ? ນີ້ ພີ່ນ້ອງເບິ່ງ ໝາກມ່ວງພີ່ນ້ອງ ໝາກມ່ວງກະສໍ ພຸ້ນ ເຄິ່ງກະສອບເລີຍແໝ. ປູ່ຂອງສະຕູເພິ່ນໄປຫາເກັບມາພີ່ນ້ອງ ເພິ່ນໄປເກັບມາ ເອົາມາໃຫ້ລູກໃພ້ເຮັດໝາກມ່ວງແຜ່ນວ່າຊັ້ນ. ລູກໃພ້ຊິເຮັດເປັນຢູ່ບໍ່ລະ? ອ້າຍ ຄົນນ້ອຍໄດ້ກິນໝາກມ່ວງ ແຊບບໍ່? ແຊບບໍ່ລູກ? ເຮີ້ຍ ເນີ້ຍ ເພິ່ນເອົາມາໃຫ້ເຮັດໝາກມ່ວງແຜ່ນພີ່ນ້ອງ. ປ້າ ເກັບຄັກເກັບແນ່ ເພິ່ນວ່າເພິ່ນໄປເກັບຢູ່ນາເຂົາພີ່ນ້ອງເອີຍ ໄປເກັບຢູ່ນາເຂົາ ເອົາມາໃຫ້ລູກໃພ້ເຮັດໝາກມ່ວງແຜ່ນເພິ່ນວ່າ. ເບິ່ງໆ ເກັບມາກະເດາະກະເດຍ. ໄປ ດຽວເຮົາໄປລອງເຮັດກັນເນາະພີ່ນ້ອງເນາະ ຊິເປັນຫຼືບໍ່. ສາວຕຸກກໍບໍ່ເຄີຍເຮັດຈັກເທື່ອ. ເອີຍ ຄົນນ້ອຍກໍເບິ່ງໝາຫຍອກກັນພີ່ນ້ອງ. ລ້າງກ່ອນເນາະພີ່ນ້ອງ. ລ້າງ ລ້າງ ໂອ້ນ ຄົນຊ່ອຍຫຼາຍ. ອັນນີ້ຊິເອົານົມມາຈຸ່ມອັນນີ້. ເອົາ ເຮົາຕ້ອງລ້າງກ່ອນ. ເອົາອະ ມີຫອມໝ່ອງໂຕນ ຖິ້ມໂລດຫັ້ນນະ. ນີ້ຢ່າງຫຼາຍເລີຍພີ່ນ້ອງ ສ່ຳຊິເຮັດ ສ່ຳຊິກິນ ເຕັມສອງກະມັງສອງເລີຍພີ່ນ້ອງ. ມາ ເຮົາມາເລີ່ມເຮັດກັນເລີຍທີນີ້. ເຮົາມາເລີ່ມເຮັດເລີຍພີ່ນ້ອງ ເຮັດຢູ່ກາງດິນແບບນີ້ເລີຍເດ້. ມື້ນີ້ສາວເອມมี่ໂຊຝີມື ເພິ່ນວ່າເພິ່ນເຄີຍເຫັນເຂົາເຮັດວ່າຊັ້ນ. ເຮັດແບບນີ້ເລີຍບໍ່ລະ? ເຮັດແບບນີ້ເລີຍບໍ່? ເອົາມີດປາດເລີຍເນາະພີ່ນ້ອງ. ຮະ? ນີ້ພີ່ນ້ອງ ຕອນນີ້ກະສາວຕຶກນະ ກຳລັງເຮັດໝາກມ່ວງແຜ່ນບໍ່ແມ່? ໝາກມ່ວງແຜ່ນ ໝາກມ່ວງກວນ ໝາກມ່ວງກວນເດີ ນີ້ ກັບລູກສາວກົກເດີ ລູກສາວກົກ. ເອົາອັນບ່ວງຂູດອັນນີ້ເລີຍເນາະພີ່ນ້ອງເນາະ. ມາເບິ່ງໃກ້ໆເດີລະ. ລະວັງມັນຖືກມືເດີລູກ. ກິນເທື່ອລະເທື່ອໜຶ່ງ ເຫັນເລືອດແລ້ວເທື່ອໜຶ່ງ. ເດ້ ນີ້ ມາເບິ່ງກະຊາມ ຫາກະໄດ້ເຄິ່ງໜຶ່ງພີ່ນ້ອງ. ນີ້ ສອງກະລະມັງ ສອງກະຊາມ ສອງກະຊາມພີ່ນ້ອງເອີຍ. ຊິແລ້ວນີ້ ຈະໄດ້ ຍັງບັກຫຼາຍໜຶ່ງ ໝໍ້ຍົມຍັງບັກຫຼາຍໜຶ່ງ. ໝາກມ່ວງປີນີ້ກະດົກເນາະ. ຖ່າຍເບິ່ງໄດ້ໝໍ້ຍົມ. ນີ້ ເອົາມາວານນີ້ ເຄິ່ງກະສອບນະແມ່ນະ. ເຄິ່ງກະສອບ. ມ່ວງປີນີ້ດົກຄັກນະ ມ່ວງກະສອບປີນີ້ໂຄດດົກ. ເຮັດໝາກມ່ວງກວນ. ພຸ້ນ ຄົນດື້ຄົນນ້ອຍກະ ຄັ້ງແລກຂອງຊີວິດພີ່ນ້ອງ ເຮັດໝາກມ່ວງ ຕິ. ບໍ່ຮູ້ວ່າຊິກິນໄດ້ຫຼືຈັ່ງໃດເນາະ. ຊ່າງວ່າແທ້ ດື້ ມັນກັດປາກເດ້ດື້. ຄົນນ້ອຍກິນໝາກມ່ວງ. ເບິ່ງ ຄົນນ້ອຍກໍມັກເດ້ໝາກມ່ວງສຸກ. ຕົວດື້ພຸ້ນ ກັດແລ້ວເອົາໄມ້ເລື່ອຍນະ ຕົວດື້ນະ. ກັດກົ້ນແລ້ວກໍຖິ້ມ ກັດ ເອົາໄປນີ້ຕອນມັນກິນ. ນີ້ ສົມບໍ່ເດ້. ຢ່າກັດທັງໝົດເນາະ ຢາງມັນລູກ ຢາງ. ວ້າວ ໄອ້ແມ່ລູກ ວ້າວ. ຢາງມັນກັດປາກຄັກໆແຫຼະມື້ນີ້. ເອົາ ແຊບບໍ່ເດີ້ ເດີ້ ແຊບບໍ່? ຖິ້ມແລ້ວ ເອົາໝາກໃໝ່ແລ້ວພີ່ນ້ອງ. ໂອ້ ກັດໝາກໃໝ່ໄປເລີຍ ລ້າງແລ້ວມ່ວງໃນໝໍ້ນີ້. ລ້າງແລ້ວ. ເຈົ້າດື້ເຮັດກັດຫົວກັດກົ້ນ ກັດຫົວກັດກົ້ນ ກະດຶກຖິ້ມ ກົວໃຫ້ບາງກິນ. ໂອ້ ໝາກນີ້ຄືຊິແມ່ນໝາກຫວານ ໝາກນີ້ມັນຍອມປະ ມັນຍອມປະ ຄືຊິແມ່ນໝາກຫວານນະ. ໂອ້ ຖິ້ມອີກລະ ກິນເປືອງຂະໜາດນະ. ໂອ້ ເອົາ ຂີ້ເຫ່ຍຄັກໆ. ແຊບ. ແຊບບໍ່ລູກ? ແຊບບໍ່? ເຮີ້ຍ ໜ້າຕາ ສົມບໍ່ລູກ? ຖິ້ມອີກແລ້ວພີ່ນ້ອງ ເບິດຫຼາຍໝາກເຕີບ. ຄວາມເສຍຫາຍຂອງຕົວດື້ກໍບໍ່ທຳມະດານະ ປະມານເຈັດແປດໝາກພຸ້ນລະມັ້ງ ກັດຖິ້ມ ກັດຖິ້ມ. ບໍ່ໄຫວພີ່ນ້ອງເອີຍ ອັນຊິອຸ້ມໄປເລາະກໍບໍ່ໄຫວ ດື້ຄັກດື້. ນີ້ເສັດຮຽບຮ້ອຍແລ້ວພີ່ນ້ອງ ເຕັມກະຊາມແລ້ວພີ່ນ້ອງ. ບັດນີ້ກະເຮົາມາກວນກັນເລີຍເນາະພີ່ນ້ອງເນາະ ໄປກວນກັນເລີຍ. ນີ້ເຮົາຕ້ອງປັ່ນກ່ອນເນາະພີ່ນ້ອງເນາະ. ນີ້ ໂອເຄ ໄປກວນກັນ ມາກວນກັນເລີຍພີ່ນ້ອງ. ຂ້ຽວດົນເຕີບເນາະພີ່ນ້ອງເນາະ ບໍ່ແມ່ນເປັນຊົ່ວໂມງພຸ້ນບໍ? ສາວຕຸກກໍບໍ່ເຄີຍເຮັດຈັກເທື່ອ ຕ້ອງຖາມບ່າວດອນ. ນີ້ກວນແລ້ວລຽບຮ້ອຍແລ້ວພີ່ນ້ອງ. ນີ້ ບັດທີນີ້ກະຈະມາຕາກເນາະພີ່ນ້ອງເນາະ. ອັນນີ້ສາວຕຸກເອົາໃສ່ອັນນີ້ລຽບຮ້ອຍແລ້ວ ເອົາໄປຕາກແດດເນາະ. ນີ້ເສັດລຽບຮ້ອຍແລ້ວພີ່ນ້ອງ. ສາວຕຸກເອົາມາຕາກລຽບຮ້ອຍແລ້ວເນາະພີ່ນ້ອງເນາະ. ແຕ່ວ່າມື້ນີ້ບໍ່ມີແດດ ສາວຕຸກກໍເລີຍເອົາມາມ້ຽນຢູ່ເຮືອນກ່ອນເນາະພີ່ນ້ອງ. ດຽວມື້ອື່ນເຊົ້າ ຫຼືມື້ນີ້ ຖ້າຫາກວ່າຊ່ວງໃດມີແດດກໍຈະເອົາອອກໄປຕາກເນາະພີ່ນ້ອງເນາະ. ນີ້ເປັນຄັ້ງແລກເລີຍທີ່ເຮັດໝາກມ່ວງແຜ່ນ. ດຽວມາເບິ່ງກັນວ່າມັນຊິເປັນຈັ່ງໃດເນາະພີ່ນ້ອງ ມັນຊິເປັນຕາກິນຫຼືບໍ່ເນາະ ລົດຊາດ. ແລ້ວກະມາລຸ້ນກັນອີກທີວ່າ ສາວຕຸກຊິແກະມັນອອກມາໄດ້ບໍ່ ຈາກໄອ້ກະຖາດນີ້ເນາະພີ່ນ້ອງ ຈາກທີ່ສາວຕຸກເອົາໃສ່ນີ້ເນາະ. ໂອເຄ ສຳລັບຄລິບນີ້ກະສາວຕຸກກະຈະຂໍຈົບລົງເທົ່ານີ້ກ່ອນເດີ. ຝາກໃຫ້ພີ່ນ້ອງຊ່ວຍກົດໄລກົດແຊ ກົດຕິດຕາມໃຫ້ຊ່ອງບ່າວດອນ Channel ແດ່. ສະບາຍດີ ສະຫວັດດີຄ່ະ.